ယို လောင်ꩻသွꩻ နီဖဝါယိုညလဲင်လဲင် နီကမဲဉ်ထွာအတွိုင်ꩻ ထွိုင်ႏတထွာလွဉ်တဝ်းတဲ့ နီကအဝ်ႏတလွိုဗာႏအနီလဲ့ အအဝ်ႏဒျာႏ၊ နီကအဝ်ႏငွိုးဗာႏအနီလဲ့ အအဝ်ႏဒျာႏ၊ ဝင်ꩻထွိုင်ႏအွဉ်ႏကုဲင်နီတွော့ နီသရကဆာစဲင်ဗာႏအနီလဲ့ အအဝ်ႏဒျာႏသွꩻ။ ကွယ်ႏတွော့တယဝ်းဝဲ ယိုနဝ်ꩻ ဝင်ꩻဟဲ့ꩻလောကဓံႏတရာꩻဒျာႏသွꩻ။ နီမိဉ်ႏအဝ်ႏတလွိုအခိန်ႏတဲ့ နာꩻသွော့ငဝ်းသချင်၊ ဖြေႏသꩻတသွော့တွမ်ႏ ငဝ်းသချင် နီကစွဲꩻနဝ်ꩻ။ အဝ်ႏတဖြာꩻလွုမ်ꩻတွော့ တလွိုမွေးငါတမျိုꩻမုသွꩻ။ နီကလွဉ်စလိုႏဖဝါကာႏ နီသွꩻတပါတဝ်း၊ သဲင်ႏချာလဲ့ နီသွꩻတပါတဝ်းသွꩻ။ နီဖဝါတပြဲ့စုံတဝ်းနုဲင်းဝင်ꩻ နုဲင်းနဝ်ꩻလဲ့ တမျိုꩻမုသွꩻ။ နီသꩻပေႏခရာႏတလိုႏတဝ်း၊ ခွိုင်းနီကထွိုက်တန်ရာႏ နီမိဉ်ႏကေႏနပ်ဒါႏနဝ်ꩻ ပျော်ခရာႏတန်သွꩻ။ နာꩻထင်ႏလဲင် ဝင်ꩻစရီနာꩻ တအဝ်ႏတဝ်းနယ်သွꩻ။ သꩻပေႏမုဲင်ဟဲ့ꩻ ထုံးဖတ်ထွာသလိ နီသွꩻဟဝ်နဝ်ꩻ အဝ်ႏလိတ်လွုမ်ꩻသနယ်သွꩻ။